ມື້ນີ້ວັນພະພີ່ນ້ອງ ສິນ 15 ຄ່ຳເດ້ມື້ນີ້ຮະ ມື້ຈົບ ມື້ດີ ມື້ສວຍ ມື້ງາມ ມື້ຄ້ຳ ມື້ຄູນ ພີ່ນ້ອງ. ທຸກວັນພະ ທຸກວັນສິນ ຊ່າງວຸດຊິບູຊາ ເພາະວ່າໃນເຮືອນຊ່າງວຸດນີ້ ຊ່າງວຸດຊິບູຊາຜູ້ດຽວ ຂຶ້ນໄປບູຊາຢູ່ເທິງເຮືອນພຸ້ນນະ ເພາະຫິ້ງພະຢູ່ເທິງເຮືອນພີ່ນ້ອງ. ວັນພະວັນສິນເດີ ສິນຢ່າລະພະຢ່າເວັ້ນພີ່ນ້ອງ ຂອງຕາບໍ່ເຫັນເນາະ ໃຫ້ເພິ່ນປົກປັກຮັກສາໃຫ້ເຮົາ ປານນັ້ນເພິ່ນຢາກຖືກເລກເພິ່ນວ່າ. ວັນພະວັນສິນມາເຮົາກໍບູຊາເພິ່ນແຫຼະ ເຮົາຂໍຫັ້ນຂໍນີ້ເຮົາກໍຍັງໄດ້ເນາະ ຂໍໃຫ້ຢູ່ດີມີແຮງ ໃຫ້ເພິ່ນປົກປັກຮັກສາ ເພິ່ນກໍຍັງປົກປັກຮັກສາຊຸມເຮົາ. ວັນພະວັນສິນນະຄັບ ຊ່າງວຸດຊິແຕ່ງນຸ່ງຂາວຫົ່ມຂາວ ຜ້າສະໄບບ້ຽງເລີຍບາດນີ້ ພ້ອມເລີຍ ຫາ ເຫັນບໍ່? ອັດຄລິບຍາມໃດ ລົດມໍເຕີໄຊກາຍມາ ບໍ່ລົດກາຍມາກໍໝາເຫົ່າ ບໍ່ໝາເຫົ່າກໍຄົນເອີ້ນ ບໍ່ຄົນເອີ້ນກໍກັບແກ້ຮ້ອງ. ວັນພະວັນສິນ ຊ່າງວຸດຊິແຕ່ງຕົວນີ້ແຫຼະນີ້ ນຸ່ງຂາວຫົ່ມຂາວນີ້ ພ້ອມດອກໄມ້ຫັ້ນເດ້ພີ່ນ້ອງ. ດອກໄມ້ຊ່າງວຸດກໍໃສ່ດອກພຸດໄດ໋ ດອກພຸດມັນຈັ່ງຂາວບໍລິສຸດ ຈັ່ງຂາວສະອາດ. ກາບຄຸນພະພຸດ ຄຸນພະທຳ ຄຸນພະສົງ ອົງສຳມາສຳພຸດທະເຈົ້າ ແລ້ວກໍນ້ຳນີ້ ຖວາຍນ້ຳ ຖວາຍນ້ຳດື່ມພີ່ນ້ອງ. ນ້ຳຫິ້ງພະເຮົາຢ່າໃຫ້ຂາດນ້ຳ ຢ່າໃຫ້ຂາດນ້ຳເດີ ນີ້ຫິ້ງພະເຮົາ. ແລ້ວກໍເອົາເງິນປ້ອນໃສ່ຂັນ ແລ້ວແຕ່ເຮົາ ແຕ່ວ່າລົງທ້າຍດ້ວຍ 9 ພີ່ນ້ອງ 19 ບາດ 29 ບາດ 99 ບາດ 9 ບາດກໍໄດ້. ໄປ ຊ່າງວຸດຊິໄປບູຊາເດ້ ມັນຊິສວຍ. ເທວະດາເພິ່ນຊິລົງມາຊ່ວງເຊົ້າກັບຊ່ວງແລງໆ ຊ່ວງເຢັນໆຫັ້ນນະ ຍັງບໍ່ແມ່ນບູຊາພວມທ່ຽງໃດ໋. ຕອນເຊົ້າໆ 6 ໂມງ 7 ໂມງ ບູຊາເທວະດາ ເພິ່ນຊິລົງມາຊື່ນມາຊົມເດ້. ບາດນີ້ເພິ່ນກໍລົງມາອະນຸໂມທະນາກັບເຮົາແຫຼະ ໃຫ້ພອນໃຫ້ບຸນເຮົາແຫຼະ. ເດີພີ່ນ້ອງເດີ ຫັ້ນເດ ລົດຍົນກາຍມາບາດນີ້ ອັດຄລິບບໍ່ໄດ້ຢູ່ດີດອກ. ເອົາ ສ່ຳນີ້ແຫຼະພີ່ນ້ອງ ຊ່າງວຸດຂຶ້ນໄປບູຊາກ່ອນເດີ. ວັນພະວັນສິນ ສິນບໍ່ໄດ້ລະ ພະບໍ່ໄດ້ເວັ້ນ ເຮົາຕ້ອງແຕ່ງໂຕ ແຕ່ງອົງຊົງເຄື່ອງ ນຸ່ງຂາວຫົ່ມຂາວ ຂຶ້ນບູຊົມບູຊາ ນົບມືຢູ່ກາບຢູ່ມັບໆຢູ່ເທິງພຸ້ນແຫຼະ. ສວດມົນກໍປະມານເຄິ່ງຊົ່ວໂມງ ແລ້ວກໍແລ້ວດອກພີ່ນ້ອງ. ກິດຈະວັດປະຈຳທຸກວັນພະວັນສິນເດີພີ່ນ້ອງເດີ. ເອົາ ພາກັນໄປເຮັດໄດ໋ ຂໍພອນກໍໄດ້ ເຮົາເຮັດດີເພິ່ນກໍດີກັບເຮົາ ເຮົາເຮັດດີເປັນສີແກ່ຕົວເອງ ພີ່ນ້ອງເອີຍ. ເທວະດາເພິ່ນກໍອະນຸໂມທະນາກັບເຮົາ ເຮົານ້ອມກາບນ້ອມຖວາຍເພິ່ນ ເພິ່ນກໍອະນຸໂມທະນາບຸນໃຫ້ເຮົາ ຄອບຄົວເຮົາກໍຈະເລີນຮຸ່ງເຮືອງ ຢູ່ດີມີແຮງແຫຼະ. ບາດນີ້ເຮັດຫຍັງກະຮັ່ງກະມີ ກະລ່ຳກະລວຍ ກະລາບກະລື່ນແຫຼະ ພີ່ນ້ອງເອີຍເດີ. ແລະສິ່ງສຳຄັນໃດ໋ ຫິ້ງພະຫິ້ງເຈົ້າ ຫ້ອງພະຫ້ອງເຈົ້ານະ ຫ້ອງເທວະດາເພິ່ນຢູ່ນະ ຕ້ອງສະອາດສະອ້ານເດີ ໃຫ້ເປັນລະບົບລະບຽບ ເປັນສະອາດສະອ້ານໄດ໋ ບໍ່ແມ່ນຮົກຢູ່ໃດ໋. ເທວະດາກໍຄືເຮົານີ້ແຫຼະ ເຮົາຍັງບໍ່ມັກຮົກ ເຮົາຍັງມັກສະອາດ ເທວະດາກໍຄືກັນ. ຫິ້ງພະຫິ້ງເຈົ້າຕ້ອງສະອາດສະອ້ານ ຕ້ອງສວຍຕ້ອງງາມ ເທວະດາເພິ່ນຈັ່ງຊື່ນຈັ່ງຊົມ ເພິ່ນຈັ່ງອະນຸໂມທະນາບຸນໃຫ້ເຮົາ ເຮົາກໍໄດ້ສົມຄວາມມຸ່ງມາດປາດຖະໜາແຫຼະບາດນີ້. ໄປ ພາກັນໄປບູຊາ.